ገበይ ሰኔት ንሕሬ፣ መፋህመት ወዕሬ። ረበ ለሀበዩ፣ ማና ጠቅሰበዩ። ማውዝ ዲበ ዴና፣ ይኸው ታገሉኒ፣ ሰምሰረት ታይሰኒ። ባዕላ ቀልባሪ፣ ለበራ ኣታሊ። ስያሓት ሓዋላት፣ ከሽከሽ ሊበል ማለት። እብ ዓቀን ንታለ፣ ዕሸት ወሕዋለ። ህዳይ ወስመያት፣ ኤማት ለውቀት ወሐያት። ሃዊ ወባካቱ፣ ማሕበር ዋድጋማቱ፣ ኣጽሙር ወጀኒቱ፣ ረቢ ለርእየኒቱ። ሻማት ልብ ራሕመቱ፣ ስራይ ግርአመቱ። ህጅግ ዋጣዕሚቶ፣ ትጉም ሓካኪቶ። ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ። አልሐምዱሊላህ ረብል ዓለሚን። አልሐምዱ ወሽክር ኣታ ብሓና ዲብ ሽፍር ያ ረቢ። ይም አዳም ርእየኪ ነብረ እላ ተወላ በላሽ። አዳም ነብረ ሰኔት በልዓ ምን ገብእ። እተ ገነወበቱ ትትርኤ ያኸ ገርወቢ ሰነ ብለክል። ነብረ ሰኔት ዲማ መትረክበት ይገበት ዲብ ኢኮን። ዓቢ ነፍስ ተአሰነ ወገሮብ ተገርም። አዳም ዳኢመን ክነ ግልብ ለዐለ ትክሉ። ለነብረ ለጥዕም ወለ ሰኔት ይማ። ክማ ዕጫት ለገነነ መሓዘቱ ለበዓቅለት። ምና ወሐለ ውሒዝ ይማ። ለርዙቅ ምኑ እንተ ጣግበት ለተአድረዋረ ለጫት ርእየክያ። እተ ክምሰልሃመ ለአዳም ለነብረ ለሰኔት ለበልዕ ምነ ፌተሚናታ ወምነ ብሮቲናታ ተማም ረዋነ ግለስለክ። አወል ለሐረቱሙ ገዝፍ ወለ መሓዊቱ ልትናፋሕ። ሰምዒኒ ለክ ወለ ነሐርፍ አየህ ወለ ገሮበቱ ትበርድ ወትገርም። አዳም ነብረ ሰኔት ግልብ ለዐለ ትግሉ። አግደ ዓፍየት ወራሐት ደሚርታ። እንሳን ምን ውዳይ እኩ እንደሬማ። ራሐት ደሚር ለልሀይቡ ውዳይ ስን ዶል ወዴ። ወዓፍየቱ ለልዓቅብ እግቡይ መንበረት ዶል ልታባዕ ርኢካ፣ ነፍስ ሰነ ወትገርም። እንዴኮን ነብረ ዲብ ድርጥካ እንደ ከወንካሃ፣ ሐበት ፋኢደት አለባ። ነፍስ ኢተአሰነ ወጅስም ኢትበኒ። ሕማም ሌጠ ትገብእ። እም የህይኒ፣ ሕማም ደሚር ውዳይ ስን ትጠብጤክ። አዳም ሰልፍ ነፍሱ እግለ ግለግና ሀሌ ትግሉ። ምነ ገረመት ወለ ሔሰት ለብስ። ወከብድካ ምነ ጣዕመት ወለ ሰኔት ማላ። ሰምዒኒ ሌክ፣ እግልሚ ቤልክ ምን ገብእ፣ አዳም ምን ነፍሱ ወምን ማቅጠኑ እንተ ናትላ፣ እግል ውዳይ ስን ብሂል፣ ቀሻመት ወጀሪመት ተነግለ ሰደድ። ረቢ አወል ባርዋሐትካ ልሳላክ። ፋንጎ ህላ አርዋሐትና ይማ፣ ሐቴ ከበነ ሸክብ ብከ ቤለ። ነፍስካ አውለውየት ግትሀበ ብከ በስ። ረቢ ዓቢ ባርዋሐትና ልሳላና። ላኪን ከም እለ ናይካ፣ መረ ዋሒድ ፈታይ አርዋሐትካ ገብእ ላታ ከለልታ። እግል አዳም ወዮም ወፈጅር ሐሲብ ሰኒቱ ገሌታ እግል ትጥባቅ ብካ። ይማ፣ ውዳይ ስን እንደ ትብሊ፣ ምን ዕድምነ እግል ተትርፊናቱ እንቲ። ፈጅር ኖስ አትአምር ወአዳም ኖስ ለምር፣ አነ ግስኩም። ፍጥረት ወረአየት እናስታ ወአፍካር ጋምም። ኦ፣ አቡ ዴም ያኸ፣ አቡ ዴም፣ ተዓል፣ ተዓል፣ ንዓል ገሳ ለይከ ኣለና። ያኸ፣ አቡ ዴም ያኸ፣ ለዲነ ትትካረፍ ከላስ አርባሐትካ ትፈግረት ያኸ፣ ዓርፍ እስኪ ሽወያት ገሴ። መርሐባ ብሪሻይ፣ ከመን ኢዘትየልካ ንጣሖካቱ? ለድንያ ትለሌከ መትካራፍ ፈቴ ወአትማሻሽ ተአበግአት። ወምስጢር ነቢር ሄኒ ሽቁል ገብአ። እንታ ማላ እንተ ምን ሸቄካ ኪስካ እንተ ጉንኩዳር እንተ በላካ ቤትካ ግጥዒር ትዳሌ። ዋንካ ተላ። አግል ትንበር ክደም። ላኪን እለ ሸቄካ እት መቅጠንካ ወነፍስካ ግትርአ አላ። አማንካቱ፣ ላኪን ደላላ ሸቄካ ድርጽካ ሐውገት ተርጀመት አለቡ። ከፈ ተርጀመት የለቡ፣ ያነ፣ እግል ድርጽና ወመቅጠና እንሸቅል ሄነ ማም። እንበልዕ ወእንሰቴ፣ እንለብስ ወንትመሼ፣ ድንያ ሳምንት አማድም ያኸ። ወላሂ ደላላ ሸቄካ ሐቆ አስክ ድርጽ ገብአት ላቱ፣ እሊ በሽቁል አንበጣ ቱ ኬን በሉ። ምባላትካ ቱ ሽቁል አንበጣ፣ ከፈ ሽቁል አንበጣ ገብእ እሊ። ወላሂ ዮም ለሸቄካሃ እግል ፈጅር ሐቆ ኢትገብእከ እሊ በዳቱ። አንበጣማ ልእላ ራክባ ባልዓ ወእተ አካነ ለሐድጋ ወሐዳስ እግል አክርብ ልበገስ ወጽጋብ ኢለአምር። አይዋ። ወእለ ለወዴ ነበስ አንበጤጣይ ቱ ኬን በሉ። ወላሂ አቡ ዴብ እንተ ርኤከ። ክደ እንተ ያኒ የት ኔግር ህሌከ? እግልሚ እሊ ኪስ ኩዳርከ መላእካሁ ትብለኒ ህሌከ፣ አ? ኔገሮት ከፎ፣ አነ እኔግራካ ይህሌኮ። ኔገሮ እንዴ ይገብእ ዐድ ሐ ጸዕዳ እብላካ ተህሌኮ። ዮም ለሸቄካሃ፣ ምሰ ኩላ እት ዎሮ ኪስ እንዴ ስምካሃ፣ ቤት ሐቆ ተዐይርባ ወፈጅር ሐዳስ ሐቆ ትትፈረር ገአካ፣ እሊ ተብዚር ልቡሉ። ወግሩሽካ እግል ዮም እግል ፈጅር ክትካፍላ ብካ። ካፍላ፣ ካፍላ ሪሻይ። እለ ብዴም ወላሂ። ያኸ አነ እግል ፍጅር እንዴ እበ ዮም እብ ኦፋየ እግል እትመየ። ፍጅር ህሌኮ ሚ ህሌኮ ምን ዳሊ ሀለ ኖሱ። እሊ እንተ ትብሉ ህሌከ የኒ ሸቁል ግዕል ቱ። ገሰ ሪሻይ በደ ህሌከ። ያኸ አነ ከልጥ ይህሌኮነ ብዴም። እግል ፍጅር እንዴ ደራብብ ምን ትትሀርበብ ምነየ። እግል ርሕከ ባና ትነብር ምን ህሌከ። እንታመ ምን ገይስ እግለ ታርፌከ ተርፍ። ወምን ህሌከ የኒ እግል ዶሎም ሐጋዝከ ትነፈዐከ። ከክሬ ክሬ። ሕሴን። መላይም ሕሴን፣ አነ ዮመቴ፣ ያኒ፣ ገለ መሕጌዛይ ዋዲ ህሌኮ ከእግል ታርትዒኒ። ናይ ሚ መሓገዝ ቱ? ቤቱ መላይ ላጋጽ ከፈክነ ክመ ጋጽ ሕበዘት ከሚረት ቀርፋጭክዩ። ፍስስ አቢሉ ያኸ ምግል ይበልቱ እንደ ይደልክ እንትትቀራፋጭ እም ሕሴን። እብ ሕሴን፣ ገጨ ገጽ ሕበዘት ማስል ይሃላ ወገጽ ቅጨት። ልእግላ እግል ቲበሎ ተሓስባ ምህለየኩም አምረት አለይኩም በወላ ምንኩም በስ። ማሻላ ወትባረከላ። ከሐቆ ምግል ኢበል ሐስበ ሌኮ አምረት ህሌኪ ሀቢና ተበጋ። እግል መፍሁለ ናተ በሌነ እም ሕሴን። ከም ኢተስእሉናተ። ዕልመ ልቀይም እብ ናሕሪ። ያውረወኩም ለሺት። መለያ ደሐድረ ያዕኒ አምረተ ህሌኮ ምራትኩም ትብሊ ጸናሕኪ። ሐቆ አምረተ ህሌኮ ኢትኻርጂነ ኢተይቢናተ። ምግሊቲ በሎም በል አግሩሽ ሀቢና መትገብ ባሕሪማ። ኖሱ ያዕኒ ሐቆ ክን ትትቃጸቢ ወራሐት ትስእኒ ገእኪ እም ሕሴን። ሕነ ኖሱ ለጠለብ ያዕኒ በስ በጠልናሁ፣ በጠልናሁ ኸላስ። በሎ፣ በሎ እብ ሕሴን ኢትእዘሞ ምኑ። አነ ቀጥብ ኢኮን ክእን ለእተብለኒ ሀል። ከሚቱ ክን ትትቀራፈጭ በጋ። ለአትካፍኦትኩም ተ እብ ሕሴን። በደል ገጽኩ ገጽ ሕበደት መስላ ወገጽ ቅጨት ወምሃይ ትብሎ፣ ዱቅ ረእፈ ዲበ ጠለብኩም ኢተእቱ። አነ ህዬ ስብሓን አላ ቃድር ወለት ዕስማን። እዳል ጸንሐኩ። ደአልቱ እም ዕስማን፣ ደአልቱ ወለት ዕስማን። አነ ህዬ አነ ጠለብኩም ሐቆ ቀዱሞ ትበይ። በስ መለሀይ አነ ያዕኒ ምና ናየ መሻሪፍ፣ ምና ናየ መሳርፍ እም ሕሴን። ሐረ ያዕኒ አጊድ ልእበል ልሰንትኪ እግል ሰዋልፍ ያዕኒ 500 እለን ሐዘ ህሌኩ። ስምዑና እብ ሕሴን፣ እንቱም እብላ ተብድሮ ትብሎ ወእብላ ትበዝሮ፣ መሳልፍት ለ500 ትዳፋዕ እግሉ፣ አፎ 100 ርያል ኢተህዩቦ? ለተብደሮት አወል ህቱ ያዕኒ ሰኒቱ ሰኒ ህሌኪ። ላኪን እሊ ነፈር፣ እሊ ነፈር እም ሕሴን፣ መረ በዐል ፈክየ ወበዐል ሰኔቼቱ። አደ በስ አነ ፋንጉሕ ፈጅር እተ ናየ መሳሪፍነ ርኤኪ፣ በስ እቱ ብልስ ተእቢለን ፈጅር እግለ በኪተንቱ። አነ እከልአኩም ይህሌኩ እብ ሕሴን። አግሩሽ እምበል እንቱም ተህይቡኒ ተህሌኩም። ላኪን ዲብ ክል መናሰበት ከ500 ሐቆ ደፍዐኩም፣ ምስላ እሉ ትብሎ ህሌኩም ገይስ ይሃላ። ተብድሮ እብለኩም ህሌኩ። ከረክሜል አብዝሐው ምን ገብእ 100 ርያል እላ ለህይቦ። ከረክሜል አብዝሐው ምን ገብእ 100 ናቅፋ ለለህይቦ። ለይሰብ ልሉ ትብለ ህሌክ እም ሕሴን፣ ለአጅባቦም አራቅቡ አራቅብ። ከረክሜል አራቅቡ ለአጅባቦም። አደ ወልህተ ለእድንያ ሚ ተ መስለኪ ወለት ዕስማን? እድንያ ያዕኒ ሰዋልፍ ወመዓወነት ተ። ሐረ ለነፈር መምክን እዴሁ ሓልፈት እትካ ወበዐል ፈከ ገብእ። አውመ ህዬነ ሕጉዝ እግል ልሰደ ለወጅቡ ገብእ ያዕኒ ከትሰድዩ። ወአዛምከ ምኑ ምን ገብእ ህዬ እም ሕሴን፣ ንቁጠት ሐዋኒት እት እንተ ዳኢመን ምን አሳርከ ኢተርፍ፣ ወእሊ ደሚርከ ህዬ ኩሉ ረእሱ ኢልትረየሕ ወለት ዕስማን። ከአዛ እብ ሕሴን ስምዑኒ፣ እሊ ሃሽም ማለ አግሩሽ ብዝሕት ዐለት ምስሉ፣ አፎ ምኑ ኢትነስኦ? አግሩሽ ብዝሕት ምን እሊ ማልከ ለትበዝሕ ዐለት ምስሉ። አልሐምዱሊላህ፣ ማሻአላህ፣ ሰናይ ምስል ሃሽመ ጠርሐት። ከበስ ሕና ለእንወደ ምሽክለት ኢኮን፣ ህቱ ዘይ ሀላ። አደ ሱግ ጋይስ አነ ወሀድረ መጽእ ገብእ በስ። ማቲ፣ ኢንሻአላህ፣ ኢንሻአላህ፣ ህተ ትሐይስ፣ ህተ ትሐይስ። ምኑ ንስአል አቡዳ። ስምዐና አድም፣ አነ ግሩሼ ቅማር ኢተለቡ ወሳክት ብላሽ የብዲ እንዲኮን፣ እት መቅጠንዬ ወእት ከብጄ ሐቆ አብዴኩሁ ሚ ከሳር ብዲቡ? ከሳር አለበ ላኪን፣ አዳም እግል ፈጅርማ እግል ለክረህ ህላ እግሉ። አው ከመ አበውነ እግል ከረም ሓሪት እንደ ቤለው ምነ እተዮም እንደ ሐረው ዘርእ ከሩ ለዐለው፣ ወእግል ሓጋዮም እንደ ቤለው እግሬቶም ማልባው፣ ሕናመ እግል ንክረ ብነ፣ ክረ። ስምዓነ ቡዴም፣ መሲር ናይ ሐያትና ቃውያም ይህሌናን። አነ ሽቁል እንደ ወዐልኮ ተአምር ሌከ፣ ክልኦት ኪስ ወምኖም ወለዓል እቡ እዴ ትትሀደል ይዕርኮ ምን ገብእ፣ እብ እዴ ብራቀ ስክ ቤት ዒረት ኩሉ ኩሉ ነፍሼ ይትፈትያን እብለከ። ሐረ ህዬኒ፣ እሲቼ ወጀኒቼ አነ ከፎ ወጀህ ፋርሕ ልትከበቶኒ። እንተ እሲትከ ውላድከ ምሰ ምሰ እግል ተአፍርሖም እት ትብል፣ እግል ዲመ ኢትዝለሞም። አዳም እት ሐያቱ ተቅዪር እግል ለአምጽእ ሀላ እግሉ። እግል መሰል፣ አነ ከምሰሌከ እት አሽቃል ዮምያት እትፈረር ዐልኮ። ወምን ከሬኮ ለአነ ዮም ገህወት ናይ ዐማ ያሲን ለአጀርኮ፣ ወእት አሽቃል ናይ ተጃራት ትፈረርኮ። እደም ምኒን ዐሌከ አላ ቡዴም ያኸ። እደም ምኒን ዐሌከ አላ። ምን ግጠሾሽ ሐዘሌከ። እንደ ያኸ ሐውከ ዲብ ካርጅ ነብር ህለው ህቶም ሽዋይ ገሌታይ ሰዳይት ሀበውከ ክቡብ በገስከ እንዲኮን፣ ምን ማህየት ተጃረት አባይ እግል ትበገስ ተሐዘሌከ። እተ ኖስ ምስልከ ሀጀር እት እብር ሬከ ለዐድ በኩ ዳሮም ተአከርኮም ምኖም። ግስኮ ደሓን ምሴ በስ ግስኮ። ያላ። ስብሓንላህ። ሑከ እንተ ገሜካሁ ወመከርካሁ ምንዲ ሰማዕካ ኢኮን። ሕሴን፣ ሕሴን። ሃሽም እብ አክያሩ ለዐይር ሀላ። ዐይር ሀላ። ለአግሩሽ አደን ስዋ። ሰኒ፣ ሰኒ። መጣ ሀላ ማሚ። መጣ ሀላ ማሚ። ሰኒ። ምን ክላታ ጻጋዕከ ገድም ሃሽም ረቢ ልንዛዕሞ። መጣ። አሆ። ሰላም ዓለይኩም። መርሐባ፣ መርሐባ፣ ይባ፣ መርሐባ ሃሽም። أهلا وسهلا። መርሐባ፣ መርሐባ። كيف حالكم؟ መርሐባ ይባ። መርሐባ ይባ፣ መርሐባ። መርሐባ ተውሳክ ሰኒ። كيف حالك؟ ዐይር እብ አክያሩ። ልብያና። ዮም መፋጅአ። አነ ዮም እግል አቡዬ ጀላሊብ ግሩም ዝብድ አምጽእ ህሌኩ። ማሻአላህ። ማሻአላህ። ሰላም። እሊ ቱ ለጀላሊብ። መርሐባ ይባ። ወእግል እምዬ ኒ ለገረመት ወለቀሌት ብጃመት። ለገረመት ወለቀሌት። ምን ብዙሕ ካፍል ሕልብ። ወርሔማ አዝም ምነ ይሌኮ ያ ጀማዓ። እግል በድለት ካምለት ናይ ለዐል ወተሐት ወምስለ ጀዝመት ሻይን። ሻይን። አይወ፣ ለበድለት ገር በድለት ለዐል ወተሐት ወጀዝመት ሻይን። ወለ ጀዝመት። አይወ። ጀዝመት ሬክ ያ ማሚ። ሻይን፣ ሻይን። አይወ፣ ማሻአላህ። ትልክ ረዊ። በስ፣ በስ። ማሻአላህ ወተባረከላህ። ማሻአላህ ወተባረከላህ። ረቢ ሀቤኒ፣ ረቢ ሀቤኒ። ምን ብዙሕ ሀብዬ ሕልብዬ፣ ዕምርካ ጥውል ወርዝቅካ ብዙሕ ልግበእ እየ እንሻአላህ። አሚን። ማሻአላህ ወተባረከላህ። ማሻአላህ። ዕምርካ ለጣወል ወርዝቅካ ልብዛሕ ሃሽም ወልዬ። አሚን። ዕምርካ ለጣወል ወርዝቅካ ልብዛሕ። አሚን። ያዕኒ ዳኢመን ለኦሮት ርኤከ ይባ። እግለ ዋልዴኑ አልበሳ ወዋልዴኑ ፋቅደ ወዋልዴኑ አፍርሐ ምን ገብእ ሰኒቱ ወዋጅብ ምን አልዋጅባት። ሳሕ፣ ሳሕ። ላኪን እት ሐቴ እስረት ለውላድ ወለ ዋልዴኖም እት እተዮም ወእት ልባሶም እት ሽቅሎም ወእት ርዝቆም ወአፍካሮም ምስል እግል ልግመው ወተሐይስ ተሐምቅ እግል ሊበሎ ሀላ እግሎም። እግልሚ አውለውያት ለልትሀየቡ አሽያእ እግል ለህለ ሰበት ቀድር ሃሽም ወልዬ። ተማም ወላሂ። አይወ። ላኪን በስ እሊ ልባስ ቱ አነ ሓጀት ዐባይ ኢኮኒን ከጎማት ወመትጋባይ ለተሐዜ ይመስሌኒ። ምን እሊ ለልዐበ መ ሀለ ሃሽም ወልዬ። እሊ ሰንጣይ እሊ ግሩሽ ያዕኒ ሑድ ኢኮን ለጋይስ ዲቡ ሀላ። ሐር ህዬ እተ አፍገሮት ናየ ማል ሃሽም። አልወዚረ አልኡለ ወለት ዕስማን ከምሰልተ እሊ ሸይ ማዕሩፍ ቱ። ሳሕ። ርያል ህተ ለኢሳደቀት እቱ ሐቆ ፈግር ህዬ ጀሪመት። ጀሪመትመ ለአበጥሕ እትለ ቤትነ ያዕኒ። ዓብ ሕልብዬ። እንተ እናስ ዐቢ እንተ ወኩሉ ትወዴ። አዜ ላኪን ክመ ለአያም ለልትዳፈዕ እግል ኢልሀለ እግልና ወሰንዐት ሻፍገት እግል ኢተሀለ ምስል አቡከ መትፋሃም ሰኒ ዐለ። አይ፣ በስ ህታተ ለእብል ወላሂ ሰኒ ህሌኩም። አነ አድያናት ናይ ቤትነ ኩሉ ቃዊ ህሌኮ፣ ላኪን ለግሩሽ እለ እብ ስድፈት ሰበት መጽአት፣ ዲብ ገሌ ሓጃት እንዴ ኢትበዴ ባይ በስ ልባስ እግል ኢደየ ፈትዩ። ከታተ እግል ምትበዴ ሰኒ ትትከሬ ወገብአትመ ምን ገብእ ህዬ፣ ዲበ ለተአስትህለ እብ ዋጅብ ፈግር ሃሽም። አዘ ይሀው ሕነ ያዕኒ እግል ረቢኩም እንቱም። እግል መሰል መሰለን ሕነ እሊ መላብስ እሊ ሕጉዛም እቱ ዐልነ አዜ። ወላሂ በስ መሕገዙ ላተ ዐለነ ይመስለኒ። ንየት እስነ ፈትይኮ እንዲኮ። ይዐለነ። ኩሉ ርእሱ መሕገዝ ይዐለነ። ሐር ህዬ ቀደም ሸህር ውላድ ያዕኒ ሐውከ ረቢ ልሕፈዞም ወይ ረቢ ልዕቀቦም እንሻላ። እግል ኩልና ካፊ ልባስ ናዳም እትነ ዐለ። አዘ ስኡልነ ወገአከ ሃሽም ወልዬ። መሕገዝነ ሕነ ብዕድ ዐለ ጣይ አቡከ። አዘ ኖሰ አቡከ ሕልብዬ አግሩሽ ናይ ሳልፍ እግለ ለሐዜ ዐለ። ወአናመ ህዬ በደለ ብጃመት ደስተት ምን ከባቢ ወመክወት ሐዜ ዐልኮ። እተ ገሌታይ ምእት ሩፍ ህሌከ ሕልብዬ ገሌታይ ብጎከ። ወላሂ ዘበስ በባን እታገ ሐው ገብአኮ። እምበል ናይ ሻህዬ እትሊ ጂብዬ ግሩሽ ልበ ለልብዬኒ። ለዐለየ በስ ኩለን ዛቤኮ እበ። እብ ሀይከል ሕገል፣ ረቢ ለሀይባከ እየ ሕልብዬ፣ ረቢ ለሀይባከ። ባው፣ ደሓን ኮፎም ሕሴን፣ አዳቱ ዋቃጽነ ማሚ አነ ስብሓን አላ ቃድር። መለይ፣ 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 አደ በስ ያዕነ ላጠለብ እክ ጋነ ሀለ በስ አውፍዮ። ላ፣ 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 ጀማዓ፣ ዜመ ሕግልት ህሌት ለቡ ነብሽር። አልሐምዱሊላህ። አነ እኩም እግል አፍራሕ ወእግል አውቅ ፈቴኮ መንዲ ኢኮን። አልሐምዱሊላህ፣ ግሩሽ ዲብ ባንክ ህሌት እግልዬ ወዲብ መንተለካት ህሌት እግልዬ። ሐሬን አነ ናስ እግል ፍጅር ለኢለምር ያነ ነብሽርኩም፣ ፍጅር አመጽእኩም። እስታህል፣ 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 ክም ይትቃወን አምር፣ ክም ይትቃወን አምር። አነ እግል ፈጅር ህዬ እግል ዮም ህዬ ደሐንቱ ያዕነ ለመክዘን ወለት ዕስማን ይፈደ ኢኮን። ምና እነሲ ምሽክለት ኢኮን። ላኪን ሚቱ መስለከ? ድለ አለ ረከብነ እንከ ኬራይ ወኬሪት እግል ኒዳይ አለብነ ኩሉ ረእሱ። በዘሮት ኢትፍተው ጣየቡ። አዘ ለግሩሽ ያዕኒ በደል እት ተምሽያት ወእት አሽያእ ብዕድ ሊናፍዕ በደል በደ እተ ልባስ ግብአተ እኩይ ኢኮን። ላኪን ህዬ እሊ ልባስ ኩሉ ረእሱ ምን አውለውያትነ ይዐለ ጣየቡ። መለይ፣ ምና ናይነ ተብዚር ናይኩም በዘሮት ለአከ ሀለ። ሕነ ዲብ ቤትናመ ለበደመ አብዴናመ ምን ገብእ። እንተ በስ ያዕኒ ዮም መፍቶክ ረከብከ፣ ገበይ ረከብከ። ንሲ፣ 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 እሊ ባዕ ሻይክ ንሲ ከ። አይወ፣ እሊ ባዕ ሻይክ ንሲ ከ አትበክሲና። ምን ለክ ጠርሐ ኳን። ንዲ ሰባ። አይወ። አይወ። እንታ ግሪኒ፣ ስሚ፣ ወላ፣ ወላ፣ ወልክ መለ እንቲ ያዕኒ፣ ዐሲሪ ተይ ወላ። ማ ያስትዮ። ሳንጣ ያንተ ለሰትሪ ያለ ከንተ ያለ ማ ይኖር ወሊ። ያ ረቢ፣ እሊ ወልዬ እንተ ሕጀቡ እየ ወዓፍየት ሀቡ ወንዳቆ ወረዘቆ ወዲኑ እድንያሁ ወፈቆ። ወለላ ሸቃ በርከት ዲባ ወላ እደ ሳክት ጠለቀት ማንታ ብታካም ዲመ ሸቄ ወሐበት ኢትጽበጥ እለ ላተ መርገም ተበስ። ሰላማት፣ ሰላማት፣ መዙ። መርሐባ። كيف حالك؟ أخباري؟ ما شاء الله تبارك። የም፣ የም፣ ዛቤካ። ቀዲት አምጠኮ፣ ክለ ቀዲት እግልኪ። ረቢ ልባርካከ ሕልብዬ ቀዱም የም ወፋንገሕ ግባ። አሚን። እግር ሕካ የም ዛቤካ ሕልብ። እግር ሐይም። እለ ሞባይል ነስአኮ፣ ለሞባይል ለሀለ ሞዴለ ሰበት ዋጥቃ። እለ ሞባይል ብ5000 እለ ነስአኮ። ከያሩ ለሀባና። ወብዕድ ህዬ? ብዕድ እስከ ግንሒኒ ይማ። ምን አሰብክ? ምን አስለክ? አማ ለእሊ እተ አዳንከ ሰውቅ ሰማዓት አና ሐት ትርኢ ህሌኩ። ሰኒ ፍጣኔኒ ይማ ምትገብታ ብር ሌክ ገብ ሰኒ ፍጣኔኒ። ያ። አና ዳዕዳን ፋጠነ ሎ ብዲብዬ በስ። አይ። ወላ ፌስታሎ ህም ብዲቡ። እላ ስእን የለ ገዲመት ተ። ወላ ስእን አዲዳስ ጀዲደት ድነሰኩ። ዛይድ እኮ ይትወደል ሌከ። ሞ ዴኩ። ዛይድ፣ ግሩሽ ግምስ ተአትባድየ ህሌከ። አዜ እሊ ኩሉ ሞባይል ጀዲድ እንደ ብካ፣ እብ 5000 ሞባይል፣ ወእስእን ሰኔት ወግርም እንደ ህሌት እስእን ጀዲደት። እትለ ቤት ኖሱ እስእኖታት ወበለሊት ምኑ ትመለት። ደለለ ሸቄከ ከላስ እት እስእን ወልባስ ወቃይዳት ዲብ ሌጠ ተአበድየ። ዛይድ፣ አነ መካይድከ በስ ለዐጅበኒ ሀለ አምር ህሌከ። ይማ፣ አነ ወዘመን አነ ሰኒ እግል እልበስ ሀለ እግልዬ፣ መልዐል ስናቼ እግል እግበእ ሀለ እግልዬ፣ ሰምዒኒ ህሌክ፣ ወብልካስ ህኒ ይማ ዲብ እለ ዐድነ ወዲብ አስመረ ለአዳም መነ ጨፍርከ ስክ ከሐንገልከ እንደ ጋንሐከ፣ ሐር እበ ልባስከ መዝነከ ወእበ ልባስከ ለተሃጌ። አዳነ እኩይ ሚ ወዴኮ? ከላስ፣ መባጽሕከ እሊቱ ሀደፍ ብዕድ አለብከ? እግል መቅጠንከ ወከብድከ ሌጠ እግል ትንበር? ሀደፍ ሰኒ ብዬ ይመ፣ መስተቅበልዬ እብ አደ እግል እሽቃዩት አብሽርክ እግለ ራይሐኪ ቱ እብለክ ህሌኮ፣ አብሽር። አነ ሓለትከ ተዐጅበኒ ይህሌት። ደላላ ሸቄከ ሐቆ ክእነ በዘርካሀ መስተቅበል ከፎ እግል ልትበኔ ቱ። እለ አካነት ዲበ 5 ሰነት ሻቂ ህሌከ ወሐበት ይአኬለልከ ቡከ እሊ ብራቀ ሀላቱ። ለለኬልል ሄኒ መስተቅበል በነ ወእስረት ለእስስ አምር ህሌከ ወሐያቱ ቀይር። እንተ በስ ኩሉ ረእሱ እለ ሓለት እለ እንተ እታይከ ኢተአስእለኒ ወክም ምራድከ ትበዝሩ እብለ ሓለት እለ በስ ክንታለ ኢኮኒ። ይማ፣ አብሽርኪ እግለ ራይሐኪ ቱ እብለኪ ህሌኮ። ግሩሽ እግል አምጣቱ። አነ ይንሐረ ርኤኪ ይማ፣ እሊ ከባቦት ወዓቀሮት ልብሉ ኩር እዚ ይፈቲ። አዳም እት ሓድረት እግል ልንበር ሀለ እግሉ ይማ፣ ምትገብእ። ስናትከ ብዝሓም ምኖም እታይ ህለው። ሰሮም ዐረባት ዛበ፣ ሰሮም ገሃዊ ወደ፣ ሰሮም አብያት በነ። ወእንተ ለእለ ሸቄከ እት ልባስ ወመትዛዋር ወእስእኖታት ወእሊታት ዲቡ ተአበድየ ህሌከ። ምን እለ ወሐር እግልዬ ሐበት ኢትዛበ እግልዬ። ደለ እለ ሸቄከ እትለ እዴክ ራግለ እክበ እግልከ። አብሽርኪ በስ ግሩሽ አነ እግልኪ እግል ሀባቱ በስ እንቲ ኢትሕረቂኒ። አደ ነብረ መዋድየት እግልነ ህሌኪ። ዐደስ ሚ መስል እሉ ሻቅየት ህሌኩ? ዐደስ? ዐደስ ለህታነ ቅሄር ወደ ዲብዬ ደሐን እንቲ ትጠብሒመ ወአነ ቃሜተት እንዳ አንፈርኮ ሐኮ እግል ጠባሕት። ያ ረቢ እንተ ተዕደት በለሶ። ሐራም እቲ ኢኮን ምን ለገርስ እቤ። ሰላም ዐለይኩም ሐጂ ጁከር። ዐለይኩም ሰላም። መርሐባ፣ መርሐባ፣ መርሐባ። መርሐባ ሰልማ። ክፉ ህሌኩም? መርሐባ ሰልማ ወለት አድም፣ ክፉ ትመዬኩም ሕልጊ? አልሐምዱሊላህ፣ ሰኔትኩም ርኤና። ዮም ሚ ቱ ነጃት ይህሌት ገብእ ቤት አፎ ኖስከ አትናደፍክያ? ነጃት አባያ ይህሌት፣ ፋግረት ህሌት። ወባሃመ ሽቅል ገይስ ገብእ ሕልቢ። እላተ፣ አፎ ቱ ደሐን ቱ? አነ ሱግ እግል ተአትጋይሰኒ ሐዜ ዐልከ ሐቆ ይህሌት ግድም ወድ ደበኘ እግል ኢጊስ ቱ። ደሐን አጽብሕየ በስ እንቲ። ደሐን፣ ደሐን ገይስ ህሌኮ። ፈጅር ፈጅር ከሱግ። ሰልማ ወሊ ሊልትከለስ ጠለባታ ላታ። ረቢ ሒለቱ ለሀቦም እንደ ኢኮን ምግን ኒበል ግድም። መትቦባር ፋል። ኮት። ኦ፣ ሰላም ዐለይኩም ሪሻይ፣ አኸ ሪሻይ፣ አኽባር? كيف الحال؟ كيف؟ أوه، ما شاء الله وتبارك الله، ما شاء الله وتبارك الله። ወላሂ አነ ዲብ ምትረይሐኒ ተአምር ርኤከ። ዳኢመን ወአበደን እሊ ኪሰ ክዳርካ ፉል ምሉእ ቱ። እናስ እግልከ እግል ልምሰል ህሌቱ እግል ወላ በላሽ። ሽኩረን፣ ሽኩረን፣ እንተ ተሐምድ ህሌከ። ያኺ እሊ ኪሰ ክዳር ትርእዩ ህሌከ። እሉ ለሐስዶ ወለዓርዶመ ኢተሐገለው ተአምር። ከም በሎም ያኸ ለሆም ርኤካ። ሓስዲን ወጠማዒን ቶም አነ ገለ ሰላካ። ከረ አድም ወከረ አብየ ክሜል እምበር ገብኦ። ለሆም ለግሩሽ እንደ ከቡበ፣ እንደ ከቡበ አምዕል ክለ ብለከ ህሌኩ። ላሊ እብ ደም ብራቆም ቤቶም ለዓይረም። አማንካ ጦለ፣ አማንካ ረቢ ገዳካ፣ ሰኒ አምሮም ህሌከ። አይዋ። ሰኒ አምሮም ህሌከ፣ ያኸ ለግሩሽ ፋንጎሕ ፈጅር ጀነት ክትሸፋዕ እግሎም ቱ ወለ ምኖሱ። አነ ደሊ። ለግሩሽ እተ ትርእያ፣ ወበሪ እተ ትሸረብ እብለከ ህሌኩ። እት መቅጠኖም ኢትትርኤ፣ ወድርጾም ኢጸግቦም ምነ፣ ስብሓን አላህ። ማል ሸይጣን ተ ነገለ ስለከ፣ ግሩሽ ሐኮ መረከብካሀ፣ አው ዲብ መቅጠንከ፣ አው ጀንቢልከ እግል ትጥረህ ህሌት እግላ ነገለ ስለከ። እሎም ሕማም ናይ ካበቦ ጠብጠየ። አደዳት አነ ምስል እምዬ፣ እብሊታት አክተለፍነ ማጣም። አዑዝ ብለ ምስል መሊ አባይነ ምስል እሙ ልበስ፣ ምስል እምከ ኢትበስ፣ ደሓን እየከ እምከ መድሐረ ንሳእ። ጀነትከ ፈንጎሕ ፈጅር እት ሐንተ እግረ ህሌክ ተአምር። ላ፣ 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 ብዕደት ኢኮኒኒ። ህታመ ክም አዳም ለሕማም ናይ ካበቦ ጣብጠ ህለ። እለ ግሩሽ እንተ ተአበድያ ህሌከ፣ ዶርከ ሞዴል ኦሮ ትለብስ፣ ትበልዕ ምነ ህሌከ፣ ተአበድያ ህሌከ። ግሩሽ ጥበጣ፣ ጥበጣ፣ ክሬ ሐር፣ ክሬ ሐር፣ ክሬ አትዐበተኒ ያ። በስ። አየ። ወላሂ ያ ዛይድ ርኤከ እትሊታት አነ ሰልመት ሀይበኒ ተ ሕርየት ዶል ትርኤ። ያኸም። ምን ትብል ህሌከ? ያኸ ለኪስ ትርኢ ለከ፣ ሃ ለግምጩ ኢለ ዓይራታ። ራሳ ወጀዕ አብለከ ህሌኮ። ዓፌት ምነ ያኸ ድርፊት ያኸ። ስምዐኒ እደ ብራቃ፣ ምን ፈርሕ እግል ዐሌከ? አማንካቱ። ነሃር ለክነ ላኪን ስዱድ ዲብ ንትዓይረ ለኪስ ትርኢ ለከ። ቤትነ መላኢከት ተሐድረ እብለከ ህሌኮ፣ ወጅህ ኑር። አንዋዕ ወአሽካል ለከሸነት ተአምር ሌከ ሰፍረት ለተአዳለ እግልየ። ማፊ ህሙም ወላ ተዓብ ወለቡ እብለከ ህሌኮ። ታረሳዕካቱ። ስታይል፣ ስታይል፣ ኦረ ሸሓን ማይ ቅረሕ። ልብ ቀርሕ ያኸ፣ እሎም ኢትስመዕ ማ ነገለ ስለከ። ሐመድ አምሰ ሚ ቤለ መስለከ? ሚ ቤለ መስለከ? ሓድረት በኪታት ተቤለ። እንተ ዲብ ዮም ንበር። ፈጅር ረቢ ጣብጣተ ለከሪም ነገለ ስለከ። ከሪም አማን አደ በስ፣ ማዕሌሽ አብጣርኮከ። አይዋ። ቤት አምም ህሌከ እንታመ። ሐርጠ ካን አምን ንትሬት ዘኪ። አይዋ፣ አይዋ፣ ላ። አይዋ። እትኸጠ ህሌኮ አተስል ዲ፣ አተስል፣ አተስል ዲ፣ አተስል። ቻው፣ ቻው። ያላ፣ መርሐባ። መርሐባ። መርሐባ ብኪ ነጁ ወለት ሐዳር። አኽባርኪ ዐሰልየ? አኽባር? ዓፍየትኩም። ዮም ቤት መጸኹ ኢረከብኮኪ። ስድፈ ራከብና፣ ሚ ቱ ደሐንኪ ቲ ሰልማ? ነጅየ ሱግ ተአትጋይሲኒ ሐዜከ ዐልኮ። ገሌታይ ዐፍሽ ቤት ወበለሊት ወምክያጃት ወክሬማት ምነ እንቲ ለተአሚሩ ምኑ እግል ተአትሓሪኒ ሐዘ ህሌኮ። ሚ? አዜ ቀደም ከማም ዕላል ክሬማት ወዐፍሽ ቤት ዝቢት ዐልኪ ማሚ። ዝቢት ዐልኮ ላኪን ለሁ በስ ይዐጅቤኒ። ብዕድ ጀዲድ እግል እዛበ ሐዘ ህሌኮ። አዜ ሕሴበይ ክም ነጅየ እግል ተአትጋይሲኒ። ወሐረ ናይ ምሴ ህዬ ፈዴኪ ምን ገብእ፣ ምስልነ ምን ትደረሪ ከፎ ሰኒ ዐለ መስለኪ ብሂመቲት እግል ንሕረቱ። በሬ ሰልማ ህዬ እለ ግሩሽ እተ ተበድየ ሐገልኪ። ያኸ አሱብሕ አሱብሕ መዛባይ፣ ክሬማት፣ በለሊት፣ ዐፍሽ ቤት፣ ያኸ ለለ እግልኩም ከፌኩም። አዜ ለግሩሻት ርኤኪ፣ እግል ሓሪት ነፈዕኩም እንተ እኩባ፣ ግሩም ዐለ። እንቱም ሐድ ሐዳር ህዬ ደላ ገብአት ከላስ እትኤኩም ወተአትዋ ተሐዙ። ሕነ ተጋቢብና ወመሕገዝና ኖስና ነእምሩ ሰምዒኒ ሌኪ፣ ምክርኩም ውዲታት ይንሐዘ ዲቡኒ። አፉኩም በስ ጽበጦ ምኒና። ኮይስ? ሰልማየ ማዕለሽ፣ እለ ነሲሐቼ ተበስ ትጽበጣ ዲቡ። ነሲሐቲ እግልኪ ትግባእ። أهلا وسهلا السيد ريشاية። ዮም ስቃይ እንተ በለይ? ዮም መለይ ስቅ ዕዳጋ ንዋይ። ዕዳጋ ንዋይ? አይዋ። ያኒ ሽውየ ቀረድ ብካ ወላ ብሂመቲት ለትለክም ተሐዘል? ላ፣ ገና ዋይ ቀረድ ናይ ምግል ሀለ ግል ያ፣ ብሂመት ግል ዛበ ገይሰለክ። ወላይ፣ እንሻላ ኸይር፣ ያኒ መናሰበት ብካ ወላ ሚ? መናሰበት ሐተ ለዮም ወላይ። በስ እግል መርዒት ናይ ርሕና ወሽወያ ጽባሕ ይገብና እንደ ቤት። መርዒት? ኣይዋ። ኣሃ፣ መርዒት ናይ ነፍስኩም። ወላሂ ግድም ቀደም ሸህርማ ሽውየ ኣና ሰበት ተትርዓው ረኢክወኩም ኢለ ብዛሕ ዲብኩም። ኣይዋ፣ ኣይዋ፣ ማንካት ለምዕላይ ዛቤኩ ጠሊት መለይ ብሕዋዜ። እብ ሕዋዜ ያ ኣኺ፣ ከፈለ ሽዲ ጸንሐ መስለካ ኣላ። ምን እዚ ዮም ኣፈይጥ ኣሳዲና ዓለይካ ኣላ። ሓረግ ቦከም ሴት ትደረር። ያ፣ ያ፣ ያ። በስ ማለ ኣና ልክ ኣለ ሕውዝ ወሸልሕት ወገለይ ልፋረግ እየ ምስሉማ ሸቁል ኣለ ግልየ። ወለ ሲቃ ብልዓት የነ እኩ ይኮን ሽውየ ላኪን ያኒ። ዶል ዶል እግል ልብዛሕ ኣለቡን እግልሚ እግል ዓፍየትከ ምን ገቢእ ወእግል እቅትሳድከ። ሽውየ ኣነ ሐመሊት ወከድረዋት ወገለ እግል ትብላሕ ኣለ እግልከ። ወምስለ ደረጃ ህለ መንበረትከ ጊሰትመ የነ እኩ ይኮን። ኣላ ያ ሃሽም ሬካ። ሄና ሐቲ ቃውያም ሄናኒ። እዘ ህየ ኸላስ ዲብ ከብድና ኣትየኩም። ምን ተሐዜ ፈደል ወምን ተሐዜ ህይ ትወከል ማለት። ገበይከ ጭረም በስ። ዐጀብ። ኣይዋ፣ ኣይዋ። ይከጅል ክጀሎ እግል ቤሎ። ኣነ ገበየ ያ ከጫርመ ለይኮ ሕድታት ታርፈቸ ለሌት እንተ ላኪን ክምሰል አውደከ ደራሳዕከ ገበይከ ጭረም ትብለሊ። ኣይዋ፣ ምትብልሌከ ያ ኣኺ ትረሳዕኩ ሃን ኣማንካ ጦል ኣማንካ ላኪን ከማርቃዊ ህሌካ ያ ክምሰል ዕያር ኢከ ከይውን ሰር ዲብ ብል። ይዓሬኮን ያ ኣኺ፣ እደ ሽወያ ግል ትጸበረኒ ቱ። ወከም ዶል ግል ጸበረከ። እንተ መሕገዝ ልበል አለብካን። ያ ከም ሐገዝ ምን ለዐለ እግልከ ዐለይ ከላ ምን ጀምዐት ዲብ ጀምዐት ዲቡ አጣለ ለወ ሐረትከ። አዘ ግሩሸ ፈውረን ትለ ዴድ የከርየ። እንተ ሸረፍ ናይ መለህይ ይትአምር ወናይ ስኒ ይትአምርን። አዘ ታርፈ ለህለ ግሩሸ ፈውረን ዲብ ዮም ወፍጅር ትለ ዴድ የከርየ። እንተ በዐል ሰኔትከ ይትአምር። ያ ኣኺ ሃሽም ምትገብእ ሌከ ዐለይከ ያ ሰኔትከ ሰኔ አታልያ። ለግሩሽ ለበዝሐት ናስአ ህሌከ። ወለታርፈት ለቴነት ለቀርበ ወቅት ዲቡ ግለ በካታቱ። ኣነ እንደ መንኮካት ከምሰለ እቤለከ ያ ኣኺ። ወታ ተእኪር ናይ ህዬ ንሳምሐን ዐለይከ ኣለዛ። ስምሓ ለቡ ወብዕድ ለቡኒ። ግሩሸ ትለት ክርየ ሰረተ ላኪን ሽቁልከ ገሪከ። ያላ ደማክ ሚኝ። ሃሽም፣ ሃሽም፣ ላ ሐውለ ወላ ቁወተ። መሓለት ለይ ጀማዐት ልኬር። ኣነ ብደኖሽት መራት ከሬኮ። መሓለት ለይ ጀማዐት ልኬር። ኣነ ደሚደ። ለጠሊት ግኢዘ ምን ኣዳም ዐዘምኮ። أعوذ بالله من الشيطان الرجيم። ኣነ በስ ለዐዙመት እዘምና ወለ ምሴ ላይ ሀቡተን በስ። ኢለ ሆቤ ግላ ኣኬቱ። بسم الله توكلنا على الله لا حول ولا قوة إلا بالله። أبي عبد، بسم الله. السلام عليكم. مرحبا، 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 عليكم السلام። ያ ተቢቱ ዘይድ ምን ምጀረከ ለስብሓን ኣላ ቃድረ ፈክና ናፋከ። አቢ ሐዳር፣ ሼኮ ሱቅ ምደሬኩም፣ አያህ ለሼኮ ሱቅ። ሕነ ሼከ ሱቅ ምን ሳፈረ ያኒ ከበሮ አለብና። ሐር ህዬ ያኒ ሼከ ሱቅ ከበሮ እንተ ትደልዩ፣ እንተ ትቀርቦ ማሚ። ኣመሓዳር ተክሩና ሕሰብኩም እብለኩም ህሌኮ ተክሩኒ ያኽ። ታንኮት ከይደሌከ እንተ። ከራይ ኮፈ ትስሕበከ ሌት ከደ ተክሪከ። ከራይ ምን ልብሉከ ይን ኣመሓዳር። ሼኮ ሱቅ ከርሃይ ገብአ ዲቤ። እት ዕዳ ሼኮ ሱቅ ጥቡጥ እሌኩ። ባው! እት ዕዳ ሼከ ሱቅ ሐቆ ጥቡጥ እሌከ ላቱ ከራይ ሰኒ ከርክረከ ሊት። ወእንተ ያኒ ዕዳዩ ኮፈ ጠባት ከቱ በልያ። ኣመሓዳር፣ እንተ ዓምል ናይ መአሰሰት ሰበት እንተ 15,000 ብስሜትከ ሰልፍ እግልዬ። ምን እሎም መክተብ ናይ መውር ርኤካሆም፣ እሎም መክተበ ሰለፍየት። ምኖም ሰለፍ እየ ወኣነ ሸህር እይቦም ቤሌኒ፣ ኣደ ሓምስ ሸህር ዋድያም ህሌነ ርእሲ ርኤኮ፣ ማሊ ርኤኮ ኣነ ኣመሓዳር። ስማዕ ያ ወለድ፣ ሕነ ያኒ ዕዳይ ሼከ ሱግ ይከሰነ ኩሉ ርእሱ። እግል ሼከ ሱግ ደመንካሁ ወአሰለፍካሁ። ወሰብለ ማል ህዬ እግልከ ለአምሮ እንታቱ ቀሪሞም። ሼከ ሱግ በረ ህለ ምን እሊ መውዱዕ እሊ። እንተ አዜ እሎም ጀማዐት እብ ስሜትከ ለግሩሽ ሰበት አፍገረው እግልካቱ ለለአምሮ ወቀሪም ግበ ኖስከ። ኣመሓዳር ምን ሰዱን እብለኩም ህሌኮ፣ ሼኮ ሱግ ወልኩም ቱ፣ ገለ ሓድግ ግልኩም ገብአ ምን ገብእ፣ አው ገለ ህቡን አው ይነ ኣነ ማህየቼ ጠበጣት ምን ያ ኣመሓዳር። ያ ወለድ እንተ ያኒ ትሰምዕ ሚ ይሰምዕ ያ ዘይድ። ሕነ ያኒ ለሕጻን ማል ይሓድገአነ ወአካኑ ይሓበሬና እብለከ ህሌኮ። ሐር ህዬ ዘይድ፣ ኣነ ያኒ ኖሼ ኖሼ እብለከ ህሌኮ። ከም ወክድ ማክርከ ወናስሕከ ኣነ። እንተ ላኪን ኩሉ ረእሱ ምክር ይሰምዕ ወገበይ ሰኔት ይጸብጥ። ግሩሽከ ህዬ ትተልህብ በዐልከ አዘ ተሐይስ ዛይድ። እንተ ያኒ ምን እሊ ማህየትከ እኪሉል ምን ገብእ ዮመተ ዲብ ዕዳይ ወይጸባጥከ ወማህየትከ ወይትበተከት ምንካኒ። ግሩሽከ ገለ እብ ኖስከ ወገለ ብዕዳም ስናትከ ተዐስር አካን ያኒ ትሰርትኩ ወተአትባድዩ ዐልከ። አዘ መስኡልየት ናይ እሊ ፍዕልከ ኖስከ ትረፈዐ። ትወርከ ምን እሊ ጋጭ እብለከ ህሌኮ። ትወርከ ፍግር። ወስምዐኒ፣ እግል እለ ዳፍአት እብሊ መውዱዕ እሊ ተሃጌካሀ ወዐዘብካሀ ምን ገብእ፣ አዋዕ እግል ነፍሰክ እብለከ ህሌኮ። አዋዕ እግል ነፍሰክ። እለ እኪት እለ ኖስከ ሰበት አምጸከ፣ ኖስከ እከብ። ኣመሓዳር፣ እደ ኖሸ ክምተ አምር ህሌኮ። አው ዐዶስ አካኖቶ ስእሉና፣ አው ዐዱ ሐብሩና ኣመሓዳር፣ ኣነ ትወረአትከ። ያ ወለድ፣ ያ ወለድ፣ ያ ወለድ፣ ሕነ እግልከ ለእንሰደ እቡ ማል ወአካነት ሼከ ሱግ ኢነአምር፣ ፍገር ምን እሊ ጋጫት ወርከ እብለከ ህሌኮ። ፍገር ጊስ፣ በስ፣ ፍገር ምን እሊ ጋጫ ጊስ ወርከ። ወረከ ጊስ። ጸጋ። ያከ፣ እዚ አይኑ ምት ይበል ተሓዘለይከ። ያ ሃሽም ምትገበይ፣ ቀለን ከበተ ምን፣ ወረዳሪ ታሪካት። ይትከበተን ምን ካኒ፣ እብንየትኮ ብእሕትራምከ ምጸን ምን ገቡ ወትከበትኮን ምን እንተ ላኪን፣ ሸረፍ ናይ አዳም ወእሕትራም ሰበት ይትእምር፣ ኩሉ ለእሱል 4500 ግሩሸ ትለ ዴከረ። ለይሰረተ ላኪን ፈዳሕ ጊዴካትዮ። ያ ሃሽም ምትገብለክ ዓለይከ፣ ለጾረ ገለ ሳምሓኒ ብለከ ለክ፣ ወለ ታርፈት ልት ግን ሀባካ ታቱ እለ ነዚ ከበትን ምን። እንተ ሰባር ጢሾ እንተ። ያ ኸዕደ አዳም ቲ ባንጣንከ እንደቱ እስቲትከ ምሰ ዓፍሽ ትዛበት ገይስ፣ ወንተ ከባን ስጋ ገል ትብላዕ፣ እስክ ሱግ ትፈረር ሌከ። አዘ እንተ እሕትራም ናይ አዳም ሰበት ይትእምር፣ አዳም ዶል መሓገዙ ለአከይል መንዲኮን ይቤብርኒ። እንተ ላኪን ፈክ አዳም ሰበት ይትእምር፣ ይሳምሐካ ወይጸበረከ ለግሩሸ ትለክራ የብለከ ለይኩ። ያ ሃሽም፣ ንዓን ፋህም ትገብለከ። ላ ሐውለ ወላ ቁወተ። ሃሽም፣ ሃሽም፣ ሃሽም።